ໄປວັດລວກມື້ນີ້ພີ່ນ້ອງເອີຍເນາະ ເພິ່ນກະຈັດງານບວດ ບວດພະຂຶ້ນມາເນາະ ຊຶ່ງພະນັ້ນ ຫຼືວ່ານາກນັ້ນກະເປັນຄົນຮູ້ຈັກກັນຢູ່ໃນຊຸມຊົນນີ້ແຫຼະພີ່ນ້ອງເອີຍເນາະ ເພິ່ນກະເລີຍໃຫ້ໄປຮ່ວມງານ ແຕ່ວ່າເຮົາກະຕື່ນສວຍພີ່ນ້ອງເອີຍ ບາດນີ້ເນາະ ຕື່ນສວຍໜ້ອຍໜຶ່ງ ກະຈະໄປທັນຫຼືບໍ່ຈັ່ງໃດເຮົາກະບໍ່ຮູ້ພີ່ນ້ອງເອີຍ ມີແຕ່ວ່າໄປທັນຕອນໃດກະມ່ວນຕອນນັ້ນເນາະ ຊິບໍ່ໄດ້ແດ່ບໍ່ ຈັກເພງສອງເພງເນາະພີ່ນ້ອງ ພໍໄດ້ເຍາະ ພໍໄດ້ຢ່ອນຫັ້ນນາພີ່ນ້ອງເອີຍເນາະ ເຮົາກະມັກມ່ວນມັກນັ້ນຢູ່ແລ້ວເນາະ ໄປທັນໂປຍທານໂປຍຫຍັງກະຍັງວ່າພໍໄດ້ໄດ໋ພີ່ນ້ອງເອີຍເນາະ ເອົາ ເພື່ອບໍ່ໃຫ້ເປັນການເສຍເວລາ ດຽວຕຸຄຳກະຈະພາໄປເລີຍ. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຢູ່ຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີພີ່ນ້ອງເອີຍເນາະ. ເອົາ ພີ່ນ້ອງ ມື້ນີ້ເນາະ ກະເປັນເຊົ້າວັນອາທິດພີ່ນ້ອງເອີຍເນາະ ກະເປັນມື້ຕະຫຼາດເນາະ ແລະກະມື້ນີ້ກະຈະມີງານບວດນຳແດ່ພີ່ນ້ອງເອີຍເນາະ ເປັນລູກຂອງປ້າລັງຄາ ຫຼືວ່າທີ່ຢູ່ນຳລວມກັນນີ້ແຫຼະເນາະ ໃນຊຸມຊົນນີ້ແຫຼະ ລາວກະໄດ້ຈັດງານບວດ ແຕ່ຕູ້ຄຳກັບໝູ່ນີ້ກັບອ້າຍນ້ອຍຊິໄປທັນຫຼືບໍ່ນີ້ພີ່ນ້ອງເອີຍເນາະ ບໍ່ແມ່ນອັນ ເພິ່ນຊິສົ່ງອັນພະເຂົ້າໂບດແລ້ວບໍ່ ຫຼືວ່າແນວໃດເນາະ ສົ່ງນາກແມ່ນເນາະ ສົ່ງນາກເຂົ້າໂບດແລ້ວບໍ່ ຫຼືວ່າແນວໃດເນາະ. ເອົາ ດຽວຕູ້ຄຳກະຈະພາໄປເບິ່ງໄປຊົມນຳກັນເນາະ ບັນຍາກາດຢູ່ວັດລວກພີ່ນ້ອງເອີຍເນາະ ງານບວດພີ່ນ້ອງເອີຍເນາະ ບວດພະ ກະໄປເລາະຕະຫຼາດນຳແດ່ຫັ້ນແຫຼະພີ່ນ້ອງເອີຍ ວ່າມີຫຍັງແດ່ ວ່າມ່ວນສ່ຳໃດເນາະພີ່ນ້ອງເນາະ. ກ່ອນໄປພີ່ນ້ອງເອີຍ ກ່ອນໄປເນາະ ຕູ້ຄຳກະຢາກຝາກເຖິງຫຼາຍໆຢ່າງພີ່ນ້ອງເອີຍເນາະ ບໍ່ວ່າຊິເປັນເລື່ອງລາວທີ່ມັນເກີດຂຶ້ນໃນສິ່ງຫຼາຍຢ່າງເນາະ ສຸດທ້າຍແລ້ວມັນກະບໍ່ແພ້ຄວາມດີ ແລະກະບໍ່ສູ້ຄວາມອົດທົນຂອງເຮົາເນາະ ແພ້ເປັນພະ ຊະນະເປັນມານ ແຕ່ບາງຄັ້ງບາງເທື່ອຄຳນີ້ມັນກະໃຊ້ບໍ່ໄດ້ຜົນສະເໝີໄປເນາະ ບາງຄັ້ງບາງເທື່ອເຮົາບໍ່ຜິດ ເຮົາບໍ່ຜິດ ຫຼືວ່າເຮົາບໍ່ຊະນະ ຖ້າວ່າຕາມກະຕິກາທີ່ຊັດເຈນ ເຮົາກະພ້ອມທີ່ຈະເປັນພະເນາະ ແຕ່ຖ້າວ່າກະຕິກາທີ່ເຈົ້າມອບໝາຍແລ້ວເຈົ້າບໍ່ເຮັດຕາມກະຕິກາ ກະຖືວ່າມັນບໍ່ແມ່ນແພ້ເປັນພະ ຊະນະເປັນມານເນາະ ຂ້ອຍກະຕ້ອງມີຂໍ້ໂຕ້ແຍ້ງເຊັ່ນກັນ ພີ່ນ້ອງເອີຍເນາະ ແຕ່ສິ່ງທີ່ສຳຄັນ ສິ່ງທີ່ຈະຢູ່ຮ່ວມສັງຄົມ ຫຼືວ່າຮ່ວມໝູ່ບ້ານກັນໄດ້ ຄືໃຫ້ອະໄພ ໃຫ້ອະໄພ ແລະ ອະໂຫສິກຳໃຫ້ກັນເນາະ ພີ່ນ້ອງເນາະ. ຕູ້ຄຳກະບໍ່ໄດ້ມີອະຄະຕິຫຍັງມາກມາຍ ບາງຄັ້ງບາງເທື່ອອາດຈະເປັນເພາະໂຕເພິ່ນເອງເນາະ ເພິ່ນກະເປັນແບບນີ້ແຕ່ໃດມາຢູ່ແລ້ວເນາະ ເລື່ອງລາວທີ່ຜ່ານມາກະໄດ້ ພີ່ນ້ອງເອີຍ ເປັນເບິດທັງນັ້ນແຫຼະ ພີ່ນ້ອງເອີຍເນາະ. ສ່ວນເລື່ອງທີມງານຜີກ້ອຍເນາະ ຫຼືວ່າທ້າວສົມລັກຫັ້ນກະເອົາລົງມາກຸງເທບເນາະ ຕອນນີ້ສົມລັກຢູ່ກຸງເທບມະຫານະຄອນ ກຳລັງຈະເຂົ້າຮຽນ ຫຼືວ່າເຂົ້າສຶກສາຢູ່ປະເທດໄທ ແລະກະຢູ່ວັດລວກບາງບຳລຸຂອງເຮົານີ້ເອງເນາະ ພີ່ນ້ອງເອີຍ. ຊຶ່ງຢູ່ນີ້ກະປຽບສະເໝືອນວ່າບ້ານຕູ້ຄຳ ປຽບສະເໝືອນວ່າພີ່ນ້ອງເນາະ ຫຼາຍໆຄົນກະມີຄົນເປັນຫ່ວງເນາະ ເປັນຫ່ວງສົມລັກ ຕູ້ຄຳກະດີໃຈ ພີ່ນ້ອງເອີຍເນາະ ຄົນໃນໝູ່ບ້ານນີ້ ໃນຊຸມຊົນນີ້ກະຮັກແພງ ເປັນຫ່ວງເນາະ ເປັນຫ່ວງສົມລັກ ຕູ້ຄຳເອງກະດີໃຈ ພີ່ນ້ອງເອີຍເນາະ. ນີ້ແຫຼະພີ່ນ້ອງ ຄົນດີເນາະ ຄົນດີ ຕູ້ຄຳເຊື່ອນັ້ນແຫຼະ ເພາະວ່ານີ້ແຫຼະ ເພິ່ນວ່າຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ ຊຶ່ງຕົວຕູ້ຄຳເອງເນີ້ຍກະຮູ້ສຶກວ່າສັງເກດໄດ້ນະ ສັງເກດໄດ້ເນາະ ຕູ້ຄຳໄປໃສເນີ້ຍ ບໍ່ເຄີຍທີ່ຈະວ່າຂັດສົນ ມີຄົນຍື່ນມືເຂົ້າມາຊ່ວຍສະເໝີເນາະ ບໍ່ເຄີຍທີ່ວ່າມີຫຍັງຂັດຂ້ອງ ເຮັດຈັ່ງຊັ້ນໃດ໋ ພີ່ນ້ອງເອີຍເນາະ. ຕູ້ຄຳເລີຍເຊື່ອວ່າ ເອີ ນີ້ແຫຼະຄວາມດີ ຄວາມກະຕັນຍູຮູ້ຄຸນ ຄວາມບໍ່ດູຖູກຄົນ ຄວາມທີ່ຮູ້ວ່າບຸນຄຸນຄົນເປັນຈັ່ງໃດເນາະ ຮູ້ຈັກຖ່ອມຕົນ ໄປມາລາໄຫວ້ ມີສິນລະທຳຢູ່ໃນຫົວໃຈ ພີ່ນ້ອງເອີຍເນາະ. ຕູ້ຄຳສຳຜັດໄດ້ ແລະກະຮູ້ສຶກໄດ້ວ່າ ຄຳໂບລານທີ່ເພິ່ນເວົ້າວ່າ ເອີ ຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ ນີ້ແມ່ນຄວາມຈິງ ພີ່ນ້ອງເອີຍເນາະ. ໃຫ້ເຫັນໃນຊາດນີ້ ໃຫ້ເຫັນຄາຕາເລີຍ ແມ້ວ່າເຮົາຊິໄປຢູ່ບ້ານເພິ່ນເມືອງເພິ່ນ ຢູ່ໃສກໍແລ້ວແຕ່ ຖ້າເຮົາມີຄວາມຊື່ສັດ ແລະ ຈິງໃຈຕໍ່ກັນເນາະ ໃຫ້ອະໄພຊຶ່ງກັນແລະກັນ ບໍ່ຖືໂທດເອົາໂກດເອົາຄວາມກັນ ອັນໃດຜິດກໍວ່າໄປຕາມຜິດ ອັນໃດຖືກກໍວ່າໄປຕາມຖືກ. ເຮົາເປັນລູກຜູ້ຊາຍ ເຮົາເປັນລູກຜູ້ທີ່ຍອມຮັບຄວາມຈິງ ມັນກະອອກມາດ້ວຍດີ. ສັງຄົມນະ ເປັນໄປບໍ່ໄດ້ດອກ ທີ່ຈະບໍ່ໃຫ້ອະໄພຄົນດີ ທີ່ຈະບໍ່ໃຫ້ອະໄພຄົນທີ່ຢາກເລີ່ມຕົ້ນໃໝ່. ຍົກເຊັ່ນຕົວຢ່າງຢ່າງອົງຄຸລິມານເນາະ ຂ້າຄົນນັບພັນຄົນ ເພື່ອຕັດເອົານິ້ວມາຫ້ອຍພວງມາໄລ ເພື່ອຢາກຢູ່ຍົງຄົງກະພັນເນາະ ພີ່ນ້ອງເອີຍ. ແຕ່ກະມາເຈີພະພຸດທະເຈົ້າ ຈົນໄດ້ຊື່ໃໝ່ວ່າອະຫິງສະກະ ຈົນຕັດສະຮູ້ ເຫັນບໍ່ພີ່ນ້ອງ? ນີ້ແຫຼະ ຄົນເຮົາມັນມີທັງດີແລະຊົ່ວເນາະ ເພາະສະນັ້ນ ຈົ່ງໃຫ້ໂອກາດກັນ ແລະ ໃຫ້ອະໄພກັນ ພີ່ນ້ອງເອີຍ. ເອົາ ມີແຕ່ວ່າຕູ້ຄຳກະຈະພາເພື່ອນໆເນາະ ຫຼືວ່າທຸກຄົນ ອ້າຍນ້ອງນີ້ແຫຼະ ໄປວັດລວກມື້ນີ້ ພີ່ນ້ອງເອີຍເນາະ. ເພິ່ນກະຈັດງານບວດ ບວດພະຂຶ້ນມາເນາະ ຊຶ່ງພະນັ້ນ ຫຼືວ່ານາກນັ້ນກະເປັນຄົນຮູ້ຈັກກັນຢູ່ໃນຊຸມຊົນນີ້ແຫຼະ ພີ່ນ້ອງເອີຍເນາະ. ເພິ່ນກະເລີຍໃຫ້ໄປຮ່ວມງານ ແຕ່ວ່າເຮົາກະຕື່ນສວຍ ພີ່ນ້ອງເອີຍ ບາດນີ້ເນາະ ຕື່ນສວຍໜ້ອຍໜຶ່ງ ກະຈະໄປທັນຫຼືບໍ່ ຈັ່ງໃດເຮົາກະບໍ່ຮູ້ ພີ່ນ້ອງເອີຍ. ມີແຕ່ວ່າໄປທັນຕອນໃດກະມ່ວນຕອນນັ້ນເນາະ ຊິບໍ່ໄດ້ແດ່ບໍ່ ຈັກເພງສອງເພງເນາະ ພີ່ນ້ອງ ພໍໄດ້ເຍາະ ພໍໄດ້ຢ່ອນຫັ້ນນາ ພີ່ນ້ອງເອີຍເນາະ. ເຮົາກະມັກມ່ວນມັກນັ້ນຢູ່ແລ້ວເນາະ ໄປທັນໂປຍທານໂປຍຫຍັງກະຍັງວ່າພໍໄດ້ໄດ໋ ພີ່ນ້ອງເອີຍເນາະ. ເອົາ ເພື່ອບໍ່ໃຫ້ເປັນການເສຍເວລາ ດຽວຕູ້ຄຳກະຈະພາໄປເລີຍ ພີ່ນ້ອງເອີຍເນາະ. ກ່ອນໄປກະຂໍຂອບບຸນຂອບຄຸນຫຼາຍໆເນາະ FC ທຸກຄົນ ພໍ່ແມ່ພີ່ນ້ອງທີ່ວ່າເຂົ້າມາເບິ່ງມາຊົມ ກົດໄລ ກົດແຊ ກົດຕິດຕາມ ແລະ ກົດ Subscribe ໃຫ້ຕູ້ຄຳ ພີ່ນ້ອງເອີຍເນາະ. ຂອບບຸນຂອບຄຸນຫຼາຍໆ ແລະ ທີ່ສຳຄັນ ພີ່ນ້ອງເອີຍເນາະ ບໍ່ກົດຂ້າມໂຄສະນາໃຫ້ຕູ້ຄຳ ແຮງຂອບບຸນຂອບຄຸນຫຼາຍໆ ພີ່ນ້ອງເອີຍເນາະ. ເອົາ ແຕ່ຖ້າວ່າຄຳເວົ້າຄຳຈາທີ່ຕູ້ຄຳໄດ້ເວົ້າໃນຄລິບນີ້ເນາະ ຖ້າມັນບໍ່ເໝາະສົມ ຫຼືວ່າຜິດພາດປະການໃດ ກະກາບຂໍໂທດຂໍອະໄພນຳຫຼາຍໆເດີເນາະ. ບາງເທື່ອຕູ້ຄຳກະອາດຈະຮູ້ເທົ່າບໍ່ເຖິງການ ກະບອກຕັກເຕືອນກັນໄດ້ ບໍ່ວ່າ ພີ່ນ້ອງເອີຍ. ຄວາມຈິງກໍຄືຄວາມຈິງ ຜິດກໍວ່າໄປຕາມຜິດເນາະ. ຖ້າວ່າຜິດ ຕູ້ຄຳກໍຍອມຮັບວ່າຜິດ ຕູ້ຄຳກໍຈະນຳເກັບໄປໃຊ້ ແລະ ໄປພິຈາລະນາຕົວເອງໃໝ່ເນາະ. ແຕ່ຖ້າວ່າທຸກຄົນວ່າດີ ໂອເຄເນາະ ຕູ້ຄຳກໍຈະພັດທະນາໃຫ້ມັນດີຂຶ້ນກວ່ານີ້ ພີ່ນ້ອງເອີຍ. ເອົາ ໄປເນາະ ຖ້າພ້ອມແລ້ວກໍລຸຍກັນເລີຍພີ່ນ້ອງ Let's go. ໂອເຄພີ່ນ້ອງ ຕັດພາບມາກໍມາຮອດແລ້ວເນາະ. ໄປ ເຮົາຈະເຂົ້າໄປເບິ່ງງານບວດເນາະ. ສະບາຍດີ ໂອໄຊ. ສະບາຍດີຕູ້ຄຳ. ມື້ນີ້ກໍພາມາເບິ່ງງານບວດ. ເພິ່ນກໍເຊີນເຮົາມາຢູ່ເນາະ ແຕ່ວ່າເຮົາຕື່ນສາຍ. ຕື່ນສາຍ. ໜ້າຊິທັນຢູ່ມັ້ງໂຕະຈີນນີ້. ໃຊ້ນາງນັ້ນ. ໂອ້ຍ ແມ່ນຄົນນັ້ນແຫຼະ ພໍດີ. ອ້າວ ຄືປິດເພງແດ່ ຂ້ອຍວ່າຈະໂຍກຢູ່ໄດ໋ນີ້ນະ. ໂອ້ຍ ມາບໍ່ທັນ. ເອົາ ເຈົ້າຕື່ນສວຍມາບໍ່ທັນ ບໍ່ໄດ້ໂຍກເດ້. ຕື່ນສວຍພີ່ນ້ອງເອີຍ. ເພິ່ນແຫ່ເບິດ ເພິ່ນແຫ່ແລ້ວຕິນີ້. ແລ້ວແລ້ວ ເພິ່ນຊິເອົານາກເຂົ້າໂບດແລ້ວບາດນີ້. ອໍ ພີ່ນ້ອງເອີຍເນາະ ແຫ່ແລ້ວຮຽບຮ້ອຍ. ເພິ່ນຊິເອົານາກເຂົ້າໂບດແລ້ວພີ່ນ້ອງເອີຍເນາະ ມາບໍ່ທັນ. ອັນນີ້ກໍຄືໜ້າຈະເປັນທີມງານເພື່ອນເຈົ້າບ່າວເນາະ ອັນນີ້ເນາະ. ແມ່ນ ເບິ່ງນີ້ ນີ້ພີ່ນ້ອງ ທີມງານເພື່ອນເຈົ້າບ່າວ. ເອີຍ ພີ່ນ້ອງເອີຍ ເຮົາມາບໍ່ທັນເນາະ. ເພື່ອນເຈົ້າບ່າວ ເພື່ອນນາກ. ເອີ ເພື່ອນນາກ ລືມ ຄິດວ່າແຕ່ງງານພີ່ນ້ອງເອີຍເນາະ ເພື່ອນເຈົ້າບ່າວວ່າຊັ້ນ. ໂອ້ຍ ມາບໍ່ທັນພີ່ນ້ອງເອີຍ. ເຮົາກໍຕື່ນສວຍເນາະ ເພາະວ່າເປັນວັນຢຸດເຮົາພີ່ນ້ອງເອີຍ. ເຮົາກໍ ມິວສິກ ມິວສິກ. ເຮີ້ຍ ຍັງໄມ່ໝົດນີ້ຫວ່າ. ສະແດງວ່າຢູ່ໂບດ. ອໍ ຄືນະ. ສ່ຽວບັກຫຼັກ ສ່ຽວບັກຫຼັກ ເສື້ອແດງອະ. ນີ້ພີ່ນ້ອງເບິ່ງບັນຍາກາດເອົາ ກຳລັງຈະໂປຍຫຼຽນເນາະພີ່ນ້ອງເນາະ. ມ່ວນພີ່ນ້ອງ ມ່ວນ ມ່ວນ ມ່ວນ. ນີ້ຄືງານບວດ. ໂອ້ ນີ້ພີ່ນ້ອງເອີຍເນາະ. ບັນຍາກາດດັງດີເນາະພີ່ນ້ອງເນາະ ລຳໂພງ. ຮຽບຮ້ອຍພີ່ນ້ອງເອີຍເນາະ ກະມາທັນພໍດີ ນາກໂຍນຫຼຽນ ເຂົາເອີ້ນໂຍນອີ່ຫຍັງພີ່ນ້ອງ ໂຍນອີ່ຫຍັງ ອັນນີ້ນະພີ່ນ້ອງ ໂຍນອັນນີ້ນະພີ່ນ້ອງເອີຍເນາະ ແລ້ວກະເອົານາກຂຶ້ນ ສົ່ງນາກຂຶ້ນໂບດພີ່ນ້ອງເອີຍເນາະ ເຮົາກໍມາທັນ ເຮົາກໍມາທັນປະມານນັ້ນພີ່ນ້ອງເອີຍເນາະ ມີແຕ່ວ່າເຮົາກໍຈະໄປເລາະຕະຫຼາດ ເຮົາກໍຈະໄປເລາະຕະຫຼາດພີ່ນ້ອງເອີຍເນາະ. ມາ ສະບາຍດີ ເຂົາເອີຍ ຍາດບໍ່ທັນເຂົາຂ້ອຍ. ແມ່ນບໍ່? ຂ້ອຍເຫັນເຈົ້າຢືນຢູ່ ເຈົ້າບໍ່ໄດ້ເຂົ້າໄປເລີຍ. ບໍ່ໄດ້ ຂ້ອຍວ່າຊິແລ່ນເຂົ້າ ເຂົ້າຢາປ່ວຍແລ້ວ ຂ້ອຍກໍເລີຍຢາ ຢູ່ເທິງມັນກໍຫຼາຍ ບໍ່ມີຄົນເກັບ. ບໍ່ ເອີ ຂ້ອຍກໍຈັບກ້ອງຢູ່ ບໍ່ຖະໜັດບໍ່? ເອົາ ເຮົາກໍມາທັນ ເພິ່ນໂປຍຫຍັງ ເອີ້ນໂປຍຫຍັງນີ້? ໂປຍທານ ເພິ່ນໂປຍທານ ຂ້ອຍວ່າໂປຍຫຼຽນ ຂ້ອຍວ່າ ເຮົາມາທັນໂປຍທານ ແລ້ວກໍສົ່ງນາກຂຶ້ນໂບດ ແມ່ນ ສ່ວນເຮົາກໍສົ່ງກັນໄປຊື້ກັບເຂົ້າກັບນ້ຳບາດນີ້ ເມືອເກງເມືອກິນ ໄປພີ່ນ້ອງເອີຍເນາະ ທາງໃຜທາງມັນ ແມ່ນ ໃຊ້ຫຼານເຈົ້າໄປໃສນັ້ນນະ? ຮະ? ຫຼານເຈົ້ານະ ໄປຕົກເບັດຕັ້ງແຕ່ຕີ 5 ພຸ້ນ ຂ້ອຍເຫັນນັ້ນ ແຕ່ເກົ່າຄືບໍ່ພາດເນາະ. 10 ໂມງຈັ່ງຊິມາເພິ່ນວ່າ ເນາະ ພີ່ນ້ອງເອີຍເນາະ ບໍ່ເຊື່ອຂ້ອຍນະ ຂ້ອຍຢ້ານ ໄປ 10 ໂມງ ທຸ່ມໜຶ່ງ ເພິ່ນວ່າ 10 ໂມງຊິໄປປັກຊື່ເດ້ 10 ໂມງທັນບໍ່ ເພິ່ນວ່າ 3 ວ່າຊິໄປນຳ ຂໍໃຫ້ຊິໄປ ໄປຮ້ານຜັກພຸ້ນແຫຼະ ຮ້ານໜໍ່ມົງໜໍ່ໄມ້ພຸ້ນແຫຼະ ຈະພາໄປແກງໜໍ່ໄມ້ຕູ້ມື້ນີ້ ນີ້ແຫຼະພີ່ນ້ອງເອີຍເນາະ ສຳລັບບັນຍາກາດຢູ່ຕະຫຼາດ ແລ້ວກະງານບວດນີ້ເນາະ ສ່ວນມາກເພິ່ນຊິຈັດມື້ວັນຕະຫຼາດນະ ມັນຈັ່ງຄຶກຄື້ນເນາະ ພີ່ນ້ອງເອີຍເນາະ ມັນຈັ່ງຄຶກຄື້ນ ເພາະວ່າວັນຕະຫຼາດມັນຄົນຫຼາຍ ພີ່ນ້ອງເອີຍເນາະ ມັນກໍຈະຄຶກຄື້ນແດ່ຈັກໜ້ອຍໜຶ່ງ. ພາສາອັງກິດຫຼືພາສາໄທ? VK ບໍ່ ໃບໃໝ່ VK VK BK ໂອ້ຍ ໄມ້ ໂອ້ຍ ເອົາຕົວນັ້ນມາດີກວ່າ ໃຊ່ບໍ່ ໝໍ້ ເອົາໜໍ່ໄມ້ນັ້ນ ນີ້ ໜໍ່ໄມ້ ໜໍ່ໄມ້ອັນນັ້ນນະ ໜໍ່ໄມ້ໜ້ອຍຍາວໆ ໂອ້ ໜໍ່ໄມ້ລ້ຽງນ້ອງນະ ເອີ ນັ້ນແຫຼະ. ມັນເຫຼັ້ນນີ້ ເອົາໃຫຍ່ເນາະ ເອີ ນີ້ໜໍ່ໄມ້ໃຫຍ່ ນີ້ ເອີ ພີ້ ເອີ ໂອ້ຍ ນີ້ນະ ອັນນີ້ແຫຼະເນາະ ມັນຍັງຫຼາຍໆ ເອົາຈັກສອງອັນຮະ ສອງອັນ ແລ້ວກໍຊື້ເຫັດຊື້ຫຍັງນຳ. ເຫັດຕ້ອງເຫັດພົດເດ້ ເອີ ກໍເຫັດ ມື້ນີ້ກໍຊິທຳເມນູແກງໜໍ່ໄມ້ອີກ ພີ່ນ້ອງເອີຍເນາະ ໃຫ້ນ້ອງມາຫຼິ້ນມາຫາ ມາກໍມາບໍ່ທັນງານບວດ ທັນແຕ່ໂປຍທານ ແລ້ວກໍໃຫ້ ຫຍັງ ໂປຍທານ ກັບສົ່ງໜ້າຂຶ້ນໂບດ ພີ່ນ້ອງເອີຍເນາະ ມາຕື່ນສວຍ ປ້າລາວຊິວ່າບໍ່ເນາະ ເນາະ ພີ່ນ້ອງ ມີແຕ່ວ່າລຸ້ນກັນມື້ອື່ນພຸ້ນແຫຼະ ວ່າປ້າລາວຊິວ່າແນວໃດເນາະ ແຕ່ປ້າລາວກໍບໍ່ວ່າດອກ ພີ່ນ້ອງ ເພາະວ່າເຮົາກໍຕື່ນເວລານີ້ຢູ່ແລ້ວ ກັບວັນພັກຜ່ອນເນາະ ພີ່ນ້ອງເນາະ ກໍໄດ້ ກໍມາທັນຢູ່ໜ້ອຍໜຶ່ງ ມາມ່ວນມາຊື່ນນຳເພິ່ນຢູ່ ກໍຍັງບໍ່ໄດ້ໂຍກໃສ່ສະໂພກເນາະ ເນາະ ແຕ່ກໍພໍໄດ້ຂົນລຸກນຳຢູ່ເນາະ ຄືກອງສຽງເພງ ສຽງພິນ ສຽງລຳ ລົດແຫ່ເນາະ ເອົາ ມີແຕ່ວ່າປະມານນີ້ ພີ່ນ້ອງເອີຍເນາະ ຕູ້ຄຳກໍຂໍຂອບບຸນຂອບຄຸນ FC ຫຼາຍໆເດີ ທີ່ເຂົ້າມາເບິ່ງມາຊົມ ກົດໄລກົດແຊ ແລະ ກົດຕິດຕາມ ກົດ Subscribe ໃຫ້ເນາະ ຂອບບຸນຂອບຄຸນຫຼາຍໆ. ສຳລັບຄລິບນີ້ ຕູ້ຄຳກໍຄືຊິໄດ້ຂໍຕົວອຳລາພາຈາກພໍ່ແມ່ພີ່ນ້ອງໄປ ກໍຄືຊິໄດ້ຈົບເນາະ ຈະໄດ້ເລາະຕະຫຼາດບາດນີ້ ພີ່ນ້ອງເອີຍເນາະ ເອົາ ກໍຄືຊິໄດ້ກ່າວຄຳວ່າ ສະບາຍດີ ແລະ ສະຫວັດດີຄັບ.